ኦሪት ዘፀአት ምዕራፍ 20። ወነበቦ እግዚአብሔር ለሙሴ ዘኵሎ ቃለ ወይቤ፦ አነ ውእቱ እግዚእ እግዚአብሔር ዘአውፃእኩከ እምድረ ግብፅ እምቤተ ቅኔት። ኢታምልክ አማልክተ ወኢምንተኒ ዘእንበሌየ ወኢትግበር ለከ አምላከ ዘበውስተ ሰማይ በላዕሉ ወዘበውስተ ምድር በታሕቱ ወዘበውስተ ማያት ዘበታሕቴሃ ለምድር። ኢትስግድ ሎሙ ወኢታምልኮሙ እስመ አነ እግዚእ እግዚአብሔር አምላክከ አምላክ ቀናኢ ዘእፈዲ ኃጢአተ አብ ላዕለ ውሉድ እስከ ሣልስ ወራብዕ ትውልድ ለእለ ይጸልኡኒ ወእገብር ምሕረተ ለ1000 ትውልድ ለእለ ያፈቅሩኒ ወለእለ የዐቅቡ ትእዛዝየ ወሕግየ። ኢትምሐል ስመ እግዚአብሔር ፈጣሪከ በሐሰት እስመ ኢያነጽሖ እግዚአብሔር ለዘያነሥእ ስሞ በሐሰት። ተዘከር ዕለተ ሰንበት ከመ ትቀድሳ። ስዱሰ ዕለተ ትገብር ኵሎ ግብረከ ወኵሎ ትካዘከ ወሳብዕት ዕለት ሰንበቱ ለእግዚአብሔር አምላክከ። ኢትግበር ባቲ ወኢምንተኒ ግብረ ኢአንተ ወኢወልድከ ወኢወለትከ ኢገብርከ ወኢአመትከ ወኢአድግከ ወኢኵሉ እንስሳከ ወኢፈላሲ ዘይነብር ኀቤከ። እስመ በስዱስ ዕለት ገብረ እግዚአብሔር ሰማየ ወምድረ ወባሕረ ወኵሎ ዘውስቴቶሙ ወአዕረፈ አመ ሳብዕት ዕለት። በበይነዝ ባረካ እግዚአብሔር ለሳብዕት ዕለት ወቀደሳ። አክብር አባከ ወእመከ ከመ ይኩንከ ጽድቀ ወይንውኅ መዋዕሊከ በውስተ ምድር ዘይሁበከ እግዚአብሔር አምላክከ። ኢትቅትል ወኢትዘሙ ወኢትስረቅ ወኢትኩን ስምዐ በሐሰት ላዕለ ቢጽከ። ወኢትፍቱ ብእሲተ ካልእከ ወኢትፍቱ ቤቶ ለካልእከ ወኢገራህቶ ወኢገብሮ ወኢአመቶ ወኢላህሞ ወኢብዕራይሁ ወኢኵሎ እንስሳሁ ዘአጥረየ አጥርዮ ቢጽከ። ወኵሎ ሕዝብ ይሬኢ ቃለ ወብርሃነ ዘለንጳስ ወቃለ መጥቅዕ ወደብሩ ይጠይስ። ወፈሪሆ ኵሉ ሕዝብ ቆመ እምርሑቅ። ወይቤልዎ ለሙሴ አንተ ተናገር ምስሌነ ወኢይትናገር እግዚአብሔር ምስሌነ ከመ ኢንሙት። ወይቤሎሙ ሙሴ በእንተዝ ከመ ያመክርክሙ መጽአ እግዚአብሔር ኀቤክሙ ወከመ ይኅድር ፍርሃተ እግዚአብሔር ላዕሌክሙ ከመ ኢተአብሱ። ወቆመ ሕዝብ ርሑቀ ወሙሴ ቦአ ውስተ ብርሃን ኀበ ሀሎ እግዚአብሔር። ወይቤሎ እግዚአብሔር ለሙሴ በሎሙ ለቤተ ያዕቆብ አንትሙ ርኢክሙ ከመ እምሰማይ ተናገርኩ ኢታምልኩ አምላከ ዘብሩር ወኢታምልኩ አምላከ ዘወርቅ ወኢታምልኩ አምላከ ዘዕፅ ወዘእብን ወኢትግበሩ ለክሙ ዘከመዝ አምላከ ወምሥዋዐ በዲበ ምድር ግበሩ ሊተ። ወሡዑ በላዕሌሁ መባአክሙ ወቤዛክሙ በግዐ ወላህመ። በኵሉ መካን በኀበ ሰመይኩ ስምየ በህየ ወእመጽእ ኀቤከ ወእባርከከ። ወለእመ ምሥዋዐ ዘእብን ገበርከ ሊተ ኢትንድቆ እስመ መጥባሕተከ አንበርከ ላዕሌሁ ወአርኰስኮ። ወርኩሰ ኢታዕርግ ዲበ ምሥዋዕየ ወኢትክሥት ኀፍረተከ በህየ።